କହିଲେ, ମନ୍ଥନ କରିବା ପାଇଁ ସୁସ୍ଥ ହେଲେ। ସମୁଦ୍ର ମନ୍ଥନୁ 14 ଦ୍ରବ୍ୟ ବାହାରିଲା। ସମୁଦ୍ର ମନ୍ଥନୁ 14 ଦ୍ରବ୍ୟ ଯେ ହେଲା। ଚନ୍ଦ୍ର ସୂର୍ଯ୍ୟ ସବେ ତେନେ ଜନମ ନେଲା। ତେଣୁ ଲକ୍ଷ୍ମୀ ଯେ ସେଠି ଜନମ ହେଲା। କହିଦେଉଛି ଗୋଟି ଗୋଟି ଶୁଣ ହେ ଭୋଲା। ତ ବାବୁରେ, ସମୁଦ୍ର ମନ୍ଥନରୁ 14ଟା ଦ୍ରବ୍ୟ ବାହାରିଥିଲା। ସେଇ ସମୟରେ ଲକ୍ଷ୍ମୀ ବାହାରିଥିଲେ ସେନୁ। ବେଶ, ବେଶ। ତ ବାବୁରେ, ଲକ୍ଷ୍ମୀ ଯଦି ସେଇଠାରୁ ବାହାରିଥିଲେ, ତ ଚନ୍ଦ୍ର ସୂର୍ଯ୍ୟ ବି ସେଠାରୁ ବାହାରିଥିଲେ। ତ ଲକ୍ଷ୍ମୀକେ ସବେ ମାତା ବୋଲସନ୍, ଲକ୍ଷ୍ମୀକେ ସବେ ମା ବୋଲସନ୍, ତ ତାର ଭାଇ ଚନ୍ଦ୍ର ସୂର୍ଯ୍ୟ, ତାକେ କାଁ ବୋଲବେ? ମାମୁଁ ବୋଲବେ। ହେଲେ ଲକ୍ଷ୍ମୀକେ ସିନା ମାତା ବୋଲସନ୍, ତ ବାବୁରେ, ସବୁ ମାମୁଁ ବୋଲବେ। ସେଥିର୍ ଲାଗି ରାଧା କୃଷ୍ଣ ଦୂତୀ ସମସ୍ତେ ମାମୁଁ ବୋଲବେ। ସେଇ ଚନ୍ଦ୍ର ହେଲା କିଏ ରେ ବାବୁ, ଜାଣିଛ? ସେଇ ଚନ୍ଦ୍ର ହେଲା ଗନ୍ଧର୍ବ କଳା ଧରିକି ତମେ ନିଜେ ଆସିଛ। ସେଥିଲାଗି ସମସ୍ତେ ତମକେ ମାମୁଁ ବୋଇଲେ। ହେ ଲକ୍ଷ୍ମୀର ମୁଇଁ କିଏ? ଲକ୍ଷ୍ମୀର ବର ତମେ। ନାଇଁ ସଖା, ଲକ୍ଷ୍ମୀର ବର ମୁଇଁ ନାଇଁ ସେ, ଲକ୍ଷ୍ମୀର ବର ବିଷ୍ଣୁ। ତ ଲକ୍ଷ୍ମୀ ମୋର କେହି ନାଇଁ ସେ। ତ ସେଥିର୍ ଲାଗି ରେ ବାବୁ, ତମେ ଆମେ ଗୁଟେ ଭାଇ ଭାଇ ସଖା। ସେଥିର୍ ଲାଗି ତମକେ ମୁଇଁ ମାମୁଁ ନାଇଁ ବୋଲି। ବେଶ, ବେଶ। ତ ବାବୁରେ, ସେଥିର୍ ଲାଗି ରାଧା ବାଣ୍ଡି ଏବଂ ଦୂତୀ କରି ମାମୁଁ ବୋଇଲେ, ଆର୍ ତମେ ଆମର ଗୁଟେ ଦୋସ୍ତି ଭାଇ ଭାଇ। ବେଶ, ବେଶ। ତ ବାବୁରେ, ଟାଇମ ସମୟ ନାଇନ, ଆଗକେ ଆର୍ ବହୁତ ଥିଲା କଥା। ତ ସଖା ହୋ, ଏଥିରୁ ଜନମ ହେଲେ ସେଇ ଲକ୍ଷ୍ମୀ ଯେ ମାତା। ଚନ୍ଦ୍ରକୁ ସେଥିଲାଗି ମାମୁଁ ଯେ କଥା। ସେଥିପାଇଁ ମୁଇଁ ସଖା ବୋଲି କହୁଛି, ସମସ୍ତେ ମାମୁଁ ବୋଲି ତତେ କହୁଛି। ବୁଝାଇ କହିଲି ସେହି ଜନ୍ମର କଥା, ଭୁଲ ଥିଲେ କ୍ଷମା ଦେବ ଆଏ ସାଧୁତା। ସେହିପରି କଥା ଆଜି କହିଲି ମୁହିଁ, ଆରେ ବୁଝାଇ କହିଲି ଆରେ ପଣ୍ଡିତ ଭାଇ। ତ ବାବୁ, ଏଟା ଆମର ରାଧାମାଇ ଘର। ଆଚ୍ଛା, ଆଚ୍ଛା। ତ ବାବୁରେ, ଆମର ଆଜ୍ଞା ଗୁଟେ ଆସିକରି ଏବଂ ତା ସଙ୍ଗେ ସଙ୍ଗେ ଆଉ ଗୁଟେ ଆଜ୍ଞା ଆସିଥିଲେ, କିଛି ମୁଦ୍ରା ଅର୍ପଣ କରିଥିଲେ। ଭଗବାନ ତାଙ୍କର ଚଲା ପଥରେ ପୁଷ୍ପ ବୃଷ୍ଟି କରୁ। बोलो आनंद के बात, बोलो भाई प्रेम से, बोलो भाई प्रेम से। ତ ସଖା, ତ ବାବୁରେ, ଏଟା ଆମର ମାଇ ଘର ଘର। ଦେଖି ଦେଖ ଟିକେ। ଏଟା ଆମର ମାଇ ଘର ଘର। ଆମର ମାଇ ଘର ଘର କେବ? ଉଠାମା। ମାଇ। ଆଗ ମାଇ। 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 ହଇ କି ରାଧା ମାଇ, ରାଧା ମାଇ। ଗଜଦନ୍ତ ପଲଙ୍କର ଉଠି କବାଟ ଫିଟଲୋ ରାଇ ବିମ୍ବାଧରୀ। ଓରେ ଆର୍ କେସେ ଡାକୁଛ, କେସେ ଡାକୁଛ ମୋର ନାମକୁ ତୁନେ ଧରି? ନା, ରାଧେ କାମ ଆତୁରେ ଡାକୁ। ଡାକୁଛି କୁଞ୍ଜ ବିହାରୀ ଗୋ, କୁଞ୍ଜ ବିହାରୀ ଗୋ, କୁଞ୍ଜ ବିହାରୀ ଗୋ, କୁଞ୍ଜ ବିହାରୀ। ଆର୍ କୁଞ୍ଜ ବିହାରୀ ଯେ ଶ୍ରୀ ଶୁକ ସାରି ବାବୁ ଗୋ, ମୋର ଗେହ୍ଲା ରାତ୍ରି ଆସିବେ କିପରି? ନା, ରାଧେ ମୋ ନାମ ଘନଶ୍ୟାମ ଗୋ ମାଇ, ମୋ ନାମ ଘନଶ୍ୟାମ ଗୋ ମାଇ, ମୋ ନାମ ଘନଶ୍ୟାମ ଗୋ, ମୋ ନାମ ଘନଶ୍ୟାମ। ଆର୍ ଘନ ଯେ ଆକାଶ ଚିହ୍ନ ବାବୁ ଗୋ, ମୋର ଗେହ୍ଲା ଫେରିଯ ସ୍ୱର୍ଗ ଭୁବନ। ନା, ରାଧେ ମୋ ନାମ କଳା ଭମର ଗୋ ମାଇ, ମୋ ନାମ କଳା ଭମର ଗୋ ମାଇ, ମୋ ନାମ କଳା ଭମର ଗୋ। ଚୁମିବି ପୁଷ୍ପ ତୁମର। ଆର୍ କଳା ଭମରରେ ପଲା ଯା ତୋର ପୁର, ଚୁମି ନଉ ପୁଷ୍ପ ରସ। ରସ ସରିଗଲେ ଲେଉଟିଣ ଦେଖୁ, ବାବୁ ଗୋ ତୁ ବିଶ୍ୱାସଘାତକ। ମତେ ଆର୍ କେତେ ଅମାଝୁଲା କରଛ ଗୋ ମାଇ? ତମେ ତ ପୁଷ୍ପ ସାଙ୍ଗେ ସମାନ, ତମର କବାଟ ଖୋଲି ଦିଅ ଗୋ ମାଇ। ମତେ ଆର୍ ଅମାଝୁଲା ନାଇଁ କର ନା ଗୋ। ଏ ନାନୀ। ଏ କିଏ ଆସିଛନ୍ ଯେ ତ, ତାକର୍ ନାଁ ଟିକେ ପଚରାବ, କେନୁ ଆସିଛନ୍ ଯେ? ଦେଖୁଥିବ ଏ ଚୋର ବାଘ ଥିସନ୍, ଗୋଡ଼ ଘିଚି ନେସନ୍। ହଁ, ଯ, ଯ। ଜାନା ଗୋ ବାବୁ। ଓ, ଓ। ତମେ କେନୁ ଆଇଛ ବେଲା, ତମର ନାଁ କାଣା ଗୋ? ଆଗ ମୁଇଁ ଗୋପପୁରରୁ ଆଇଛି। ସତେ କେଁ? ମୋର୍ ନାଁ କୃଷ୍ଣଚନ୍ଦ୍ର। ଆରେ ମୁଇଁ 14 15। ହଁ। ପିଲା ଆଇଛେ ଗୋପପୁରରୁ ଆର୍ ମୁଇଁ ଆଇଛେ ଖପ୍ର ଉପରରୁ। ହେ ବାବୁ। ହଁ, ହଁ, ହଁ। ସେମାନେ ଏବେ ଗୋପପୁର କୃଷ୍ଣଚନ୍ଦ୍ର ଭଗବାନ ପରେ ଆସିଛନ୍। ଗୋପପୁର କୃଷ୍ଣଚନ୍ଦ୍ର ଭଗବାନ ଆସିଛନ୍। ହଏ, ହଏ। ନନୀ ଲୋ, ହଁ। ସେମାନେ ତ ଖାଇ ପିଇ କରି ଶୋଇବାର କଥା ଘରେ, କାହିଁ ତୁମେ ଏତ୍କି ସକାଳ ଧର୍ମ ବୋଲୁଛେ? ହଏ ତ, ଗା ଢିଲବାର କଥା ନା ଗୋ। ହଁ, କଥାଟେ ପଚରାମା, କହିପାରବେ ପଚର ତ? ଏ ବାବୁ ଗୋ, ମୋର୍ ବହୁତ ତମକୁ ବିଶ୍ୱାସ ନାଇଁ କରବାର କେ, ଆର୍ ଗୁଟେ କଥାଟେ ପଚରାମା ବୋଲୁଛନ୍। ତମେ ନାଇଁ ବିଶ୍ୱାସ କରବାର। ହଏ। ଆର୍ ଆମେ ତମକୁ କେନ୍ତା ସେ କରିକି ଆଇଛୁ? ବିଶ୍ୱାସ କରିକି ତମେ ଆସ, ଆମେ ତ ବିଶ୍ୱାସ ନାଇଁ କରବାର କେ। ସଖା, ଆମକେ ଡାକି ଦଉଛନ୍ ଆର୍ ତମେ କିଏ ଯେ ବୋଲିକି ନାଇଁ ଚିହ୍ନବାର ବୋଲୁଛନ୍। ଡାକି ଦେସ, ହଏ ଯେ, ମୋର୍ ବାବୁ ଗୁଟେ କଥାଟେ ପଚରାବେ, କହି ପାରବ କି ନାଇଁ? ଆଗୋ କାଣା ପଚରାବ ପଚର। ସତେ କେଁ? ହଁ, ହଁ। ଏ ବାବୁ, କହି ପାରବ ବୋଲୁଛନ୍। କହି ପାରବ ବୋଲୁଛନ୍? ହଁ, ହଁ। ହେନ୍ତା ହେଲେ ପଚରାମା ନାଇଁ କାଁ? ସତରେ ନନୀ, ଏ କଳା କାହ୍ନୁ, କଳା କାହ୍ନୁ। ଆର୍ କଳା କାହ୍ନୁ କଳା ବରନ। ଏ ଗୋପପୁର, ଗୋପପୁର। ଆର୍ ଗୋପପୁରର ଉଦିଆ ଜହ୍ନ। ନା ଲୋ ନନୀ, କେନ୍ତା କୃଷ୍ଣଚନ୍ଦ୍ର ଭଗବାନ ଯେ ଇହାଦେ ଜନା ପଡ଼ବା ନାଇଁ କାଁ? ସତେ ଲୋ ନନୀ, ପଚରାମା ନାଇଁ କାଁ? ଏ କଳା କାହ୍ନୁ, କଳା କାହ୍ନୁ। ଆର୍ କଳା କାହ୍ନୁ, କଳା ବରନ। ଏ ଗୋପପୁରେ, ଗୋପପୁରେ। ଆର୍ ଗୋପପୁରେ ଉଦିଆ ଜହ୍ନ। ଏ କଳା କାହ୍ନୁ, କଳା କାହ୍ନୁ। ଆର୍ କଳା କାହ୍ନୁ, କଳା ବରନ। ହେଲେ ନନୀ ଲୋ, ହେଲେ କାଣା ହେଇଛେ ଜାନିଛ? ଯେବେ କୃଷ୍ଣ ତୁମରି ନାମ କହ ମତେ କୃଷ୍ଣ ଜନମ। ଯେବେ କୃଷ୍ଣ ତୁମରି ନାମ କହ ମତେ କୃଷ୍ଣ ଜନମ। ଏ କହିଦେଲେ, କହିଦେଲେ, ଆ ପ୍ରତି ଯିବି ମନମୋହନ। ଏ କଳା କାହ୍ନୁ, କଳା କାହ୍ନୁ, ଆର୍ କଳା କାହ୍ନୁ କଳା ବରନ। ହେଲେ ନନୀ ଲୋ, ହେଲେ ଫେର୍ ସେନେ କାଣା ଲାଗିଥିବା ଜାନିଛ? କେଉଁ ମାସ ନକ୍ଷତ୍ର ଧରି ଜନ୍ମ ହେଲ ହେ ଗିରିଧାରୀ। କେଉଁ ମାସ ନକ୍ଷତ୍ର ଧରି ଜନ୍ମ ହେଲ ହେ ଗିରିଧାରୀ। କହିଦେଲେ, କହିଦେଲେ, ଆପତେ ଯିବେ ବନ ମୋହର। ଏ କଳା କାହ୍ନୁ, କଳା କାହ୍ନୁ, ଆର୍ କଳା କାହ୍ନୁ, କଳା ବରନ। ନନୀ ଲୋ, ଇ କଥା ଯଦି କହିପାରବେ ବୋଲେ, ତାପରେ ବିଶ୍ୱାସ କର୍ମା ପ୍ରକୃତରେ କୃଷ୍ଣଚନ୍ଦ୍ର ଭଗବାନ ଆସିଛନ୍ ବୋଲି କରି, ତାପରେ ଭିତରକେ ଆନବେ। ହେଟା। ହଏ। ଇଟା ଗୁଟେ ପଚରାଲ। ହଁ, କାଁ ସେ ପଚରାମ? ମୁଇଁ ଅଲଗା କାଁ ସେ ପଚରାବେ କାଁ ହେଲା? ହଁ, ତ ଲାଜ ନାଇଁ। ଅଲଗାଟା ନାଇଁ ଗୋ ପିଲା, ଜଲଦି କରି କହ ନ। ତ ବାବୁରେ, ଇଟା ଯଦି ଅବିଶ୍ୱାସ ଲାଗୁଛେ ତ କହିଦେମା। ହଁ, ଶୁଣୁଥ ବୋଲ। ଯେନ୍ଟା ପଚରିଛ ହେଟା ଶୁଣୁଥ। କହ, କହ। ଆଗୋ ତହୁଁ କିଛି ଦିନ ଦେବକୀ ନାରୀ ମୁହାଁ ହୋଇଥିଲେ ପୁତ୍ର କଷ୍ଟକୁ ବିଚାରି। ଏମନ୍ତ ସମୟେ ଶ୍ରୀକୃଷ୍ଣ ଆସି ଦେବକୀ ପାଶରେ ମିଳିଲେ ଯାଇ ଯେ, ମାତ ଗର୍ଭେ ଦିଅ ମୋତେ ସ୍ଥାନ। ଆଗୋ ଜନମ ହୋଇନ ମହାଭାରା ପୁଣ୍ୟ। ସତୀ। ଆଗୋ ଜନମ ହୋଇନ ମହାଭାରା ପୁଣ୍ୟ। ଓହୋ। ଦୁଷ୍ଟକୁ କରିବି ନାଶ ଗୋ ଜନନୀ। ଦୁଷ୍ଟକୁ କରିବି ନାଶ। ଦୁଷ୍ଟକୁ କରିବି ନାଶ ଗୋ ଜନନୀ। ହେ ଦୁଷ୍ଟକୁ କରିବି ନାଶ। ଆଗୋ ତହୁଁ ଦେବକୀ ଦିଅନ୍ତି ଉତ୍ତର। କେମନ୍ତେ ସହିବି ପ୍ରଭୁ ଏ ଗର୍ଭ ଭାର। ସ୍ତ୍ରୀ ହୋଇ ମୋର ନୁହେଁ ସାହସ। ଆଚ୍ଛା, ଆଚ୍ଛା। ଅଶେଷ ବ୍ରହ୍ମାଣ୍ଡ ମୋ ଗର୍ଭ ଭାର ଯେ ହସି କହନ୍ତି ଶ୍ରୀହରି। ସତେ। ଆଗୋ ତୋ ଗର୍ଭେ କଷଣ ନ ଦେବି ଗୋ ମାତ। ଆଗୋ ତୋ ଗର୍ଭେ କଷଣ ନ ଦେବି ଗୋ ମାତ। ଫୁଲ ପରି ରହିଥିବି ଗୋ ଜନନୀ। ମନେ ନ କର ଭାଲୁଣୀ। ଫୁଲ ପରି ରହିଥିବି ଗୋ ଜନନୀ। ହେ ମନେ ନ କର ଭାଲୁଣୀ। ତ ବାବୁ, ତ ଯେତେବେଲେ କେତେବେଲେ କହିଛନ୍, ତ ସେଇ ସମୟରେ ଦେବକୀ ମନା କରିଛନ୍। ତ ସେଇ ସମୟରେ ଯେତେବେଲେ ଚୁପ୍ ରହିଛନ୍, କେତେ ସମୟରେ ରହିଛନ୍? ଆଗୋ ମାଘ ମାସ ଅଷ୍ଟମୀ ତିଥି ଦୁର୍ଗମ, ଆଗୋ ମାଘ ମାସ ଶୁକ୍ଲ ପକ୍ଷ ବୁଧବାର ଦିନ ମାତା ଗର୍ଭେ ମୁଇଁ ରହିଲି ଜାଣ ଯେ, ଆର୍ ଶୁଣ ଗୋ ମୋର ସଜନୀ। ଆଗୋ ଏହି ପରି ମୁଇଁ ଜନମ ଲଭିଲି, ଆଗୋ ଏହି ପରି ମୁଇଁ ଜନମ ଲଭିଲି। ତୋ ଆଗେ ଦେଲି ବୁଝାଇ ସଜନୀ ଗୋ, ତୋ ଆଗେ ଦେଲି ବୁଝାଇ। ମାତା ଗର୍ଭେ ମୁଇଁ ରହି ସଜନୀ ଗୋ, ମାତା ଗର୍ଭେ ମୁଇଁ ରହି। ତ ବାବୁରେ, ତ ଯେତେବେଲେ ମାତା ଗର୍ଭରେ ରହିନି, ହଁ, ହଁ। ମାଘ ମାସର ଶୁକ୍ଳ ପକ୍ଷ ବୁଧବାର ଦିନ, ତ ମାଘ ମାସର ଶୁକ୍ଳ ପକ୍ଷ ଦଶମୀ ହେଇଥିଲା, ଦଶମୀ ବୁଧବାର ଦିନ ମୁଇଁ ମୋର୍ ମାତା ଗର୍ଭରେ ରହିଥିଲି। ହେତେ କେତେବେଲେ ଜନ୍ମ ହେଇଥିଲି ଜାଣିଛ? ଆଗୋ ଭାଦ୍ରବ ମାସ ଅଷ୍ଟମୀ ତିଥି ଦୁର୍ଗମ ବର୍ଷା ପ୍ରଳୟ କାଳେ ଅତି ଅନ୍ଧକାର ନିଶା ହୋଇଥିଲା ଗୋ ଏ କାଳେ କୃଷ୍ଣ ଜନମ। ଆଗୋ ତ ମା ଖପରାରେ ବସୁଦେବ ଧରି, ଆଗୋ ତ ମା ଖପରାରେ ବସୁଦେବ ଧରି, ଆରେ ଗୋପପୁର ଗଲେ ଚଲି ଗୋ ସଜନୀ। ଗୋପପୁର ଗଲେ ଚଲି। ଆଗୋ 40 ଯୋଜନ ଗୋପା ଯୋଜନ ମହାନନ୍ଦ ଗଉଡ଼ ଘରେ ମୋହରି ଜନ୍ମ। ଧରୁଣୀ ନାଇଁ ମୋ ନାଭି କାଟିଲେ, ପୁନି ବାସି ମୋ ଅନ୍ତୁଡ଼ି ଜାଳିଲେ ଗୋ ସତୀ ସେ ବାଜେ ଚନ୍ଦନ। ସତେ। ଆଗୋ ଚନ୍ଦନ ବଣରୁ କାଠ ଯେ ଆଣିନ। ଓଇ ଗୋ। ଆଗୋ ଚନ୍ଦନ ବଣରୁ କାଠ ଯେ ଆଣିନ। ଅନ୍ତୁଡ଼ି କଲେ ସ୍ଥାପନ ପ୍ରାଣ ଧନ, ମୋର୍ ନାଭି କଲେ ସେକନ। ଅନ୍ତୁଡ଼ି କଲେ ସ୍ଥାପନ ପ୍ରାଣ ଧନ ଗୋ, ମୋର୍ ନାଭି କଲେ ସେକନ। ଆଗୋ ଯଦି ତମ ମନ ଅବିଶ୍ୱାସ ଅଛି, ଆଗୋ ଯଦି ତମ ମନ ଅବିଶ୍ୱାସ ଅଛି, ନରସିଂହ ପୁରାଣେ ଦେଖିବ ଯାଇ। ଆଗୋ ଯଦି ତମ ମନ ଅବିଶ୍ୱାସ ଅଛି, ନରସିଂହ ପୁରାଣ ଦେଖିବ ଯାଇ। ସତେ। ଆଉ ଗୀତରେ ଭାଲିଛି ମୂର୍ଖ। କିଏ ଜାଣିଛ? କିଏ, କିଏ? ଏ ଗୀତରେ ଭାଲିଛି ମୂର୍ଖ ଭାଗବତ। ଏ ଗୀତ ଗୀତେ ସେହି ଭଣି ସଜନୀ ଗୋ ମୋର, ଗୀତେ ଗୀତେ ସେହି ଭଣି। ଗୀତେ ଗୀତେ ସେହି ଭଣି ସଜନୀ ଗୋ, ଗୀତେ ଗୀତେ ସେହି ଭଣି। ତ ବାବୁରେ, ତ ଯେନ୍ଟା ପଚରିଥିଲେ ହେଟା କହିଦେନା, ହେଲା କେ ବୋଲି ପଚର। ଯେ ନାଲୋ ନନି। ହେଲା। ତମକେ ଯଦି ଅବିଶ୍ୱାସ ଅଛେ, ନରସିଂହ ପୁରାଣରେ ଅଛେ ପ୍ରମାଣ ବଲ। ସତେ, ଯେ ରଥ ହେବାଟା ହେଇଛେ, ହେଲେ ଫିରି ଯାଅ। ବାବୁରେ। ଫିରବାଟା ଆର୍ ନାଇଁ ଫିରୁନ। ଆର୍ ଚାନ୍ସ ନାଇଁ। ଆଜି ବସି ବସି କରି ଚେରି ପଠେଇ ଦିମୁ। ଆଜି ଛାଡ଼ିବୁ ନାହିଁ। ସତେ। ଆଜି ଚେରେଇକି ରହେମୁ ଆଜି ତମର ଘରେ। ତ ବାବୁରେ, ଆମକେ ଫିରି ଯାଅ ବୋଲଛନ୍। ତ ଇଟା ଆମର ମାଇ ଘର ଭଲିଆ ନାଇଁ ସେ। ମନ ନାଇଁ ଲାଗବାର, ଇଟା ଆମର ମାଇ ଘର ଭଲିଆ ନାଇଁ ଲାଗବାର। ସତେ। ଆମର ମାଇ ଯଦି ହେଇଥିତେ ବୋଲେ ଆମକୁ ତ କେତେବେଳେ ଡାକି ନେଇକି ଚା ପାନ୍ ଦେତେ। ଆମେ ଗୁଟେ ପ୍ରଶ୍ନ କର୍ମୁ, କହିପାରବ ବୋଇଲେ ପଚରା। ହଁ, ରହ ତ, ତମକୁ ଟିକେ ଲଜ୍ଜା ଶରମ ଲାଗୁଛେ କି କହ ତ, ଆମକୁ ନାରୀ ଜାତି ମାନେ ପ୍ରଶ୍ନ ପଚରୁଛ ଯେ। କାଁ ହେଲା ଯେ? କରି। କାଁ ହେଲା ଯେ? ଆମେ ଭାଲେ ଚିହ୍ନି ନାଇଁ ଜାନି କରି କଥାଟେ ପଚରନ୍ ପଚରନ୍ ପଚରେଇ ଦେନୁ। ହଁ। ଯେ ତମକୁ ବି ଟିକେ ଲଜ୍ଜା ଶରମ ନାଇଁ ଲାଗ୍ବା? କେଡ଼େ ସୁନ୍ଦର କଥାଟେ କହିଛନ୍ ବାବୁ, ତାଙ୍କରଟା ଶ୍ରୀମୁଖ ଆର୍ ଆମରଟା ଥୁତନା। ଆଗୋ, ତାଙ୍କରଟା ଶ୍ରୀମୁଖ ଆର୍ ଆମରଟା ଥୁତନା। କେନ୍ତା ହେବା? ସେମାନେ କହିଲେ ଭଲ୍ ଲାଗ୍ସି ଆମକୁ। ଆର୍ ଆମରଟା? ବାବୁ। ଆଗ ଆମେ ପ୍ରଶ୍ନଟେ କରମୁ, କହିପାରବ କେଁ? ଯେ ରହ ତ, ପହଲା ଗୁଟେ ସତ୍ୟ କର। ଯଦି କହିଦେଲେ ଫିରିବ। ଫିରମୁ। ଆମେ ଚେଷ୍ଟା କରମୁ। ଚେଷ୍ଟା କରମୁ, ତମେ ବି ଚେଷ୍ଟା କରିଥିଲ, ଆମେ ବି ଚେଷ୍ଟା କରମୁ। ହଁ, ହଁ, ଠିକ ଅଛି। ତ ବାବୁରେ, ଆଗ ଶୁଣ, ଶୁଣ ରାଧା ମାଇ, ଶୁଣ ପ୍ରାଣ ଧନ, ଶୁଣ ପ୍ରାଣ ଧନ ସହି, ଶୁଣ ପ୍ରାଣ ଧନ। ଶୁଣ, ଶୁଣ ରାଧା ମାଇ, ଶୁଣ ପ୍ରାଣ ଧନ, ଶୁଣ ପ୍ରାଣ ଧନ ଆଗେ, ଶୁଣ ପ୍ରାଣ ଧନ। କାଣା କିଛି ଜାଣିଛ? ଆଗୋ ଚଞ୍ଚଳା ଯେ ବୃଷଭାନୁ ଛାଡ଼ି ଦେବ ଧନ, ଛାଡ଼ି ଦେବ ଧନ ଆଗୋ, ଛାଡ଼ି ଦେବ ଧନ। ଏ ବାବୁ, କାଣା କହୁଛୁ ଯେ ଶୁଣୁଛ ତ ବୋଲି ପଚରେ ଦେଖ। ବାବୁରେ, ଆମେ କାଣା ପଚରୁଛୁ ଯେ ମନ ଧ୍ୟାନ ଦେଇକରି ଶୁଣ। ପହଲା କହ, ତାର ଗୋଟେ ଟ୍ରେନ୍ ଲାଇନ୍ ଏନ୍ତା ହେଇଯାଉଛ ଯେ। ଆଚ୍ଛା। ମେଲା ଗାଡ଼ି ଏନ୍ତା ହଉଛ। ଆଚ୍ଛା, ହରବର ହଉଛୁ ତ? ହେନ୍ତା ନାଇଁ ସେ। ବାବୁରେ, ଆମେ ତମକେ ଚେତାଇ ଦଉଛୁ ଯେ ତମେ ଶୁଣୁଛ କି ନାଇଁ ବୋଲିକରି। କାଁ ବୁଝ? ଆଗ ବୃଷଭାନୁ ଚଞ୍ଚଳା ଯେ ଛାଡ଼ି ଦେବ ଧନ, ଛାଡ଼ି ଦେବ ଧନ ଆଗ, ଛାଡ଼ି ଦେବ ଧନ। କିଏ ତୋର ମାତା ପିତା କହିବ ବହନ, ଆଗ କହିବ ବହନ ମାଇ, କହିବ ବହନ। ତ ବାବୁରେ, ଆଗ କହି ନ ପାରିଲେ ମାଇ ଏ ସଭାରେ ପୁଣ, ଆରେ କହି ନ ପାରିଲେ ଆଗ ଏ ସଭାରେ ପୁଣ, ବାହୁଡ଼ି ଯିବ ଗୋ ଧନ, ଉଦୟ ହେବେ ତପନ। ଆଗୋ, ମୁଇଁ କାଣା କହିଲି ଜାଣିଛ? କହ, କହ। ସେଇ ବୃଷଭାନୁ ଚଞ୍ଚଳା ତମର ମାତା ପିତାକେ ଛାଡ଼ି କରି ଅରିଜିନାଲଟା କିଏ? ତମର ମାତା ପିତା ପ୍ରକୃତରେ କିଏ? ହଁ, ହଁ। ସେଇ କଥା କହିଦିଅ। ସେଟା। ହଁ, ଡାଉଟ ଲାଗୁଛେ, ଯେହେତୁ ଆମର ମାଇ ଘର ନାଇଁ ସେ ଭଳିଆ ଲାଗୁଛେ ରେ ବାବୁ। ସେଥିଲାଗି ଭାଲେ ଅଲଗା ଘରକେ ପଲେଇ ଆଇଛୁ ବୋଲି ଟିକେ ଡାଉଟ ଲାଗୁଛେ ଆର୍। ନା ଗୋ ପିଲା। ତ ବାବୁରେ, ଆର୍ ଗୁଟେ ହେନେ କାଣା ହେଇଛି ଜାଣିଛ? କାଣା ହେଇଛି? ହାଁ? କହ, କହ। ଆଗ କେଉଁ ପଦ୍ମ ଜନ୍ମ ଆଗ କହିଦେବ ଧନ। ଆଗ କେଉଁ ପଦ୍ମେ ଜନ୍ମ ଆଗ କହିଦେବ ଧନ। 13 କି ବର୍ଣ୍ଣ ହୁଏ କହିଦେବ ଧନ, କହିଦେବ ଧନ ଆଗେ କହିବ ବହନ। ଆଗ କେତେ ଲମ୍ବ ମଥିଲା ସେହି ପଦ୍ମର ନାଡ଼ି। କେତେ ଲମ୍ବା ଥିଲା ଗୋ ସେହି ପଦ୍ମ ନାଡ଼ି, କେତେ କଣ୍ଟା ଥିଲା ତହିଁ, କହ ଗୋ ବୁଝାଇ, କହ ଗୋ ବୁଝାଇ ଆଗୋ, କହ ଗୋ ବୁଝାଇ। ତ ବାବୁ, ବୃଷଭାନୁ ଚଞ୍ଚଳା ଛାଡ଼ିକରି କେଉଁଠାରେ ଜନ୍ମ ହେଇଥିଲେ? ତାଙ୍କର ପ୍ରକୃତରେ ମା ବାପା କିଏ? ଯଦି ସେ ପଦ୍ମରେ ଜନ୍ମ ହେଇଥିଲେ, ସେଇ ପଦ୍ମ କେନ୍ତା କଲର ଦିଶୁଥିଲା, କେନ୍ତା ରଙ୍ଗ ଦିଶୁଥିଲା, ସେଇ ପଦ୍ମ କେତେ ନାଡ଼ି ଲମ୍ବ ଥିଲା, କେତେ କଣ୍ଟା ଥିଲା, ଏଟା ବୁଝେଇକରି କହ ବଲ। ନାଇଁ ହେଲେ ଆମର ମାଇ ଘରେ ନାଇଁ ସେ ବୋଲି ଜାଣି। ନାଇଁ କହେଲେ ଆମର ହେଲେ ହେ ଲୋକମାନେ ତୁମକୁ ଖିଲାବେ, ନାଇଁ କହି ହସବେ। ହସବେ। ତମକୁ ଟିକେ ଲଜ୍ଜା ଲାଗବାର କଥା ଗୋ, ବଢୁଡ଼ା ଆଖା ପରଦୁଷ୍ଟିଆ। କାଣା ଆମେ ଖରାପ କାମ କରୁଛୁ ଯେ ଆମକେ ଲଜ୍ଜା ଲାଗବା? ଏ ବାବୁ, ତୁଇ ପେଣ୍ଟ ସାର୍ଟ ପିନ୍ଧୁଛୁ କି ନାଇଁ? ଲଜ୍ଜାର କଥା ନାଇଁ କହେବ। ଆମେ ଯେନ୍ଟା ପଚରେଛୁ ହେଟା କହ, ହେନେ ତମେ ଲଜ୍ଜା ହେବ ନାଇଁ କହେଲେ। କେନ୍ତା ଜାନିଛ? ନନି ଲୋ, ହେତିରେ ଗୁଟେ କଥା ଲୋ, ମାନେ କଥାରେ କାଣା ଅଛେ ଜାନିଛ? ହେଁ? କାଁ ବୋଲି ଅଛେ ଜାନିଛ? କହି ଦଉଛେ। ହେଲେ ଗୁଟେ କଥା ହେଇଛେ, ସହସ୍ରେ ବରଷ ପାଣିରେ ପଥର ସେ କେନେ ହେବା କଅଁଳ। କଜଳ ସହିତେ ରଙ୍ଗକୁ ଗୋଳିଲେ ସେ କି ହେବା ଉଜ୍ଜଳ। ହେଁ? ବାବୁରେ, ଆମକେ ଲଗା ବଜା ନାଇଁ କରବାର ତ? ଯଦି ଆମେ କହେମୁ, ହଁ। ଲଗା ବଜା ଛାଡ଼ିକରି ତମେ କିନାରା ପଲାବ ଯେ ତମର ଦେଖା ନାଇଁ। ଏ, ବିସ୍ମୋହରା ଦେଖ ମାରି ମୁଁ ଢୁକେଇ କରି। ବିସ୍ମୋହରା। ତେର ତ କହିଦେଲେ ପଲା, ପଲା। ଆମେ ପଲାମୁ, ଚେଷ୍ଟା କରମୁ, ତମେ କହ। ସତେ, ହେଲେ ନନି, ହେନ୍ତା କହିଦେମା ନାଇଁ କେଁ? ଆର୍ ଶୁଣନ୍ତୁ ମୋହନ ଏ ତତ୍ତ୍ୱ କଥା, ଆର୍ ଶୁଣନ୍ତୁ ମୋହନ ଏ ତତ୍ତ୍ୱ କଥା, ସୁପକ ସୁପ୍ରଭା ପିତା ମାତା, ଏହାଙ୍କର ହେଲେ 12 ଦୁହିତୀ, ସୁକାନ୍ତି ସ୍ୱରୂପା ସୁଲଗ୍ନା କାନ୍ତି ଯେ ବିଷ୍ଣୁ ସଭାଦି କରି, ଆର୍ 11 କନ୍ୟା ବିବାହ ହୋଇଲେ, ଆର୍ 11 କନ୍ୟା ବିବାହ ହୋଇଲେ, ମୋହନ ଗୋ। ମୋର ଗେହ୍ଲା ପତି ଗୃହେ ଚାଲି ଗଲେ। ବାବୁ ଗୋ, ତାପରେ କେନ୍ତା ହେଇଛେ ଜାନିଛ? ଆର୍ ବିଷ୍ଣୁ ପ୍ରଭାର ଯେ ନହିଳା ପତି, ସୁପକ ରାଜାର ବୀର ସମତି, ମଞ୍ଜୁସାର ଭରି ଯମୁନା ଜଳେ, ଆର୍ ମେଳିଛନ୍ତି ଲାଗେ ପଦ୍ମବନରେ ଯେ ଅନ୍ତେ 16 ଦିନ ଗଲା, ଆର୍ ବୃଷଭାନୁ ରାଜା ତାହାଙ୍କୁ ପାଇଣ, ଆର୍ ବୃଷଭାନୁ ରାଜା ଗୋ ବାବୁ ତାହାଙ୍କୁ ପାଇଣ। ଦୀନବନ୍ଧୁ ମୋର ଗେହ୍ଲା ଚଞ୍ଚଳା ହସ୍ତରେ ଦେଲା। ମୁନିଲୋ, ବୃଷଭାନୁ ରାଜା ନେଇକରି ଯେତେବେଲେ ଚଞ୍ଚଳା ନାରୀଙ୍କର ହସ୍ତରେ ଯେତେବେଲେ ଦେଇଛନ୍, ସେ ସମୟରେ କାଣା ହେଇଛେ ଜାନିଛ? କାଣା ହେଇଛେ ଗୋ? ବାବୁ ଗୋ, ଆର୍ ନ ଖାଇ ନ ପିଇ ଥିଲି ମୌନେ, ନାରଦ ଆସି କହିଲା ମୋ କର୍ଣ୍ଣେ, ଆର୍ କିମ୍ପା ମୌନ ଅଛୁ ମାତ ତୁଇ ଯେ। ସେ ନାରଦଙ୍କର କଥା ଶୁଣି, ଆର୍ ଅନ୍ନ ଖାଇ ନେତ୍ରେ ଦେଖିଲି ଜଗତେ, ଆର୍ ଅନ୍ନ ଖାଇ ନେତ୍ରେ ଦେଖିଲି ଜଗତେ। ଦୀନବନ୍ଧୁ କୃପା ସିନ୍ଧୁ ଜଗବନ୍ଧୁ ମୋର ଗେହ୍ଲା କହିଦେଲି କଥାମାନ। ଦୀନବନ୍ଧୁ କୃପା ସିନ୍ଧୁ ଜଗବନ୍ଧୁ ମୋର ଗେହ୍ଲା କହିଦେଲି କଥାମାନ। ବାବୁ ଗୋ, ଯେତେବେଲେ ସେ ବୃଷଭାନୁ ରାଜା ଆନିକରି ଚଞ୍ଚଳା ନାରୀଙ୍କର ହସ୍ତରେ ଯେତେବେଲେ ଦେଇ ଦେଇଛନ୍, ହଁ, ହଁ, ହଁ। ସେ ସମୟରେ ମୁଇଁ 3 ଦିନ 3 ରାତ ମୌନ ବ୍ରତ କରିଥିଲି। କାଏଁଥିର୍ ଲାଗି ମୌନ ବ୍ରତ କରିଥିଲି ଜାନିଛ? କାଁ ହେଲା ଯେ ବୋଲଛ? ହେ ଭଗବାନ, ତମେ ଯେତେବେଲେ ଗୋପପୁରରେ ଜନ୍ମ ହେବ, ତାପରେ ଯାଇକରି ମୋର ଆଖି ଦୁଇଟା ଦେଖମି କିମ୍ବା ଅନ୍ନ ଖାଇମି ବୋଲି କରି 3 ଦିନ 3 ରାତ ମୌନ ବ୍ରତ କରିଥିଲି। ନାରଦ ଆସି କରି କହିଲେ ଯେ ତାପରେ, କାଁ ହେଲା ଯେ ମା ତ ତମେ ଏନ୍ତା ହଉଛ, ଗୋପପୁରରେ ତ କୃଷ୍ଣ ଜନ୍ମ ହେଲେନ, ଆର୍ ଚିନ୍ତା ନାଇଁ କର, ଆଖି ଦେଖ, ଅନ୍ନ ଖାଅ ବୋଇଲେ ତାପରେ ତୁମେ ଖାଇଛ। ବୋଲେ ନାରଦ ହେନ୍ତା ବୋଲେ। ହଏ ଗୋ ପିଲା। ନା ଲୋ ନନୀ, ହେଲେ ଗୁଟେ କଥା। କେତେ ନାଡ଼, କେତେ କଣ୍ଟା, କେତେ ପାଖୁଡ଼ା ପଚରିଛେ। ବାବୁ ଗୋ, ଆର୍ 8 ହାତ ପଦ୍ମ ନାଡ଼ ଗୃହୀତ। 8 ହାତ। 8 ହାତ। ଆର୍ 8 ହାତ ପଦ୍ମ ନାଡ଼ ଗୃହୀତ। 346 କଣ୍ଟା ଯୁକ୍ତ। ଶୈତ ଦଳ ପଦ୍ମ ପାଖୁଡ଼ା ଜାଣ। କେନ୍ତା ପଦ୍ମ ବୋଲଥିଲେ? ଶୈତ ପଦ୍ମ, ଶୈତ ପଦ୍ମ ମାନେ ଧଳା ପୁଷ୍ପ। ତାର ରଙ୍ଗ ତାର ଧଳା ଥିଲା। ଶୈତ ପଦ୍ମ? ଶୈତ ନାଇଁ ଗୋ ପିଲା, ଶୈତ ପଦ୍ମ, ଶୈତ ପୁଷ୍ପ, ଶୈତ ପୁଷ୍ପ ମାନେ ଧଳା। ଓ, ହଁ, ହଁ, ହଁ। ବୋଲେ ଶୁଭଲାଟା। ହଁ, ହଁ। ମୁଇଁ ଯେ ଲାଲଟା ବାହାରିସି କାଁ ବୋଲୁଥିଲି। ନା ଲୋ ନନୀ, ଆର୍ 8 ହାତ ପଦ୍ମ ନାଡ଼ ଗୃହୀତ, 346 କଣ୍ଟା ଯୁକ୍ତ, ଶତଦଳ ପଦ୍ମ ପାଖୁଡ଼ା ଜାଣ, ଆର୍ କେଶର ମଧ୍ୟରେ ଥିଲି ମୁଁ ପୁଣ ଯେ, ଏପରି ମୋର ଜନମ। ଆର୍ ଭାଗବତ ଚରି 24କୁ ଦେଖ, ଆର୍ ଭାଗବତ ଚରି 24କୁ ଦେଖ, ଦୀନବନ୍ଧୁ କୃପା ସିନ୍ଧୁ ଜଗବନ୍ଧୁ ମୋର ଗେଲା ଶୁଣୁଥିବ ଧୀର ଧୀର। ନନୀ ଲୋ, ଯାହା ହେଲାନ ହେଲାନ, ପିଲାକେ କହ ଫେରି ଯିବେ ନ। ସତେ କାଁ? ବାବୁ। ଢୁକେ ଦେମାନ ନାଇଁ କାଁ? ଏ ଆରୁ ଏନ୍ତା କଥା ମତେ ନାଇଁ କହନ, ଆର୍ ହଏ ଗୋ ବେଣୁପାଣି। ଆଗୋ ତୋର ସେ ମୁଇଁ ରସି ଗଲିନ, ହଏ ଗୋ ରାଧା ନନୀ। ରସି ଗଲିନ ବୋଲେ ହେବା କାଇଁ? ଲୋକ୍ ମାନେ ଦେଖୁଛନ୍ ଯେନ୍, ଭଲ୍ ବୋଲବେ କାଁ କୁହ ତ ମତେ? କାଏଁ ବୋଲବେ ଗୋ? କାଁ ବୋଲବେ ଜାନିଛ? ତାକର ମାଇ ଘରକେ ଆଇଛନ୍ କଲା କାନୁ ବୋଲବେ। ହେନ୍ତା ନାଇଁ ସେ, ଏ ଆରୁ ଏନ୍ତା କଥା ମତେ ନାଇଁ କହନ, ହଏ ଗୋ ବେଣୁପାଣି। ଆରେ ତୋର ସେ ମୁଇଁ ରସି ଗଲିନ, ହଏ ଗୋ ରାଧା ନନୀ। ଏ ଆରୁ ଏନ୍ତା କଥା ମତେ ନାଇଁ କହନ, ହଏ ଗୋ ବେଣୁପାଣି। ଆରେ ତୋର ସେ ମୁଇଁ ରସି ଗଲିନ, ହଏ ଗୋ ରାଧା ନନୀ। ଆର୍ ଭାଗ ଭାଗ ପିଲା ତୁଇ ହେଉଛୁ ଅଗଲା, ଛୋଟ କାମ କରୁ କେନ୍ତା ବଡ଼ ଘରର ପିଲା। ଆର୍ ଭାଗ ଭାଗ ପିଲା ତୁଇ ହେଉଛୁ ଅଗଲା, ଛୋଟ କାମ କରୁ କେନ୍ତା ବଡ଼ ଘରର ପିଲା। ଆର୍ ମଦନ ମଗନ ଆଗୋ ବାପ ଧନ, ମଦନ ମଗନ ଆଗୋ ବାପ ଧନ, ମୁଇଁ ତ ବଡ଼ ଘରର ନନୀ। ତୋର ସେ ମୁଇଁ ରସି ଗଲିନ, ହଏ ରେ ରାଧା ନନୀ। ଏ ଆରୁ ଏନ୍ତା କଥା ମତେ ନାଇଁ କହନ, ହଏ ଗୋ ବେଣୁପାଣି। ଆରେ ତୋର ସେ ମୁଇଁ ରସି ଗଲିନ, ହଏ ଗୋ ରାଧା ନନୀ। ଏ ଆରୁ ଏନ୍ତା କଥା ମତେ ନାଇଁ କହନ, ହଏ ଗୋ ବେଣୁପାଣି। ଯାହା ହେଲା ହେଲା, ଢୁକେ ଦେମା ନାଇଁ କାଁ? ସତେ, ପିଲାର ନାଇଁ ଫିରି ଜନ୍ନ, କେତେ ଗୁଲଗୁଲା ହେଇଗଲେ ନାଇଁ କାଁ? ଆର୍ ସମସ୍ତ ଉତ୍ତର ଶୁଣିନ ରାଧିକା। ଆର୍ ମୌନ ହୋଇ ରହିଲି। ଆଗୋ ରାଗେ କପାଟକୁ ମାଇଲେ ଲାଥି, ଫିଟିଲା ଖଞ୍ଜା ଗଲି ସହିତେ ଗୋ, ଶ୍ୟାମ ଭିତରକୁ ଗଲି।